บ้านนั้นปะตะไปแล้วนี่ปุ๊บพี่ว่าลูกใส่ผิดเตะโหนั่นမျိုးလေးဖြစ်နေလားပြောပြောပြောနေနာဗောဘာလဲသူပြင်နာလားရှိတယ်ဟုတ်ဟောပါဗောညီမလေးအဓိကကတော့ညီမလေးကကြတော့ဒီခန္ဓာကိုယ်ဘိုင်းနေရောအကုန်လုံးအစီချထားရဲဆိုမဲ့အစီချရဲဆိုအစားနဲ့လျှော့တာဗောနော်အစားနဲ့လျှော့တာမိုင်လေးဒါပေမဲ့အခုကပြန်စားနေရဲ့အဲ့လိုညာဤခန်းလေးဆိုလို့ရှိရင်အဲ့လိုမျိုးစိုင်းမစားဖြစ်နေရဲ့အဲ့လိုမမြင်တဲ
ซีจาซินนี่เนี่ยซื้อโทรได้บายชื่อแก่บาเลยฮะเออเนี่ยน่ะคว้ยใส่ตาแล้วแต่คามาไม่หลบกูบ่าอูชิ่ฮะกูบ่รู้เปียวอ่ะมะเลยดีป้าพ้องน่ะโหเว้ยตะคู่บ่อซีจาซื้อโทรเลยอดิก็อะห่าเว้ยจานเนี่ยไอ้นักข้างว่าจ้ะรอญาติอ่ะมวยกระเดะอ่ะเว้ยไม่ยอมรู้ရှင်โหอะเย็นน้องอ่ะยกคลิปเปลี่ยนจี้โลช่าเลยป่ะเนาะตะๆๆชุ่นญาติฝันนี่อ่ะอะหลุမျိုးลาบิเคนได้ลูกเลยสมมุติโหลရှင်เนี่ยอะหลุမျိုးลาเมจ
ဒီနှာခေါင်းလေးတစ်ခုကတော့အသားအနာခံစရာမရှိတဲ့အတွက်ပေါ့နော်အဲ့လိုကန်ကောင်းသွားတယ်ပေါ့နော်ညီမလေးအဓိကကနှာခေါင်းပေါ့နော်နှာခေါင်းကိုတချို့တွေကဟိုပြင်နေဆိုလို့ရှင်နားတယ်လို့ဆီလီကွန်ထည့်တာတို့ဘာတို့ကြာနားညီမကြာတော့အဲ့လိုမျိုးဘာမှမပြင်ထားဘူးပေါ့မပြင်ထားဘူးညီမအနေနဲ့အဓိကကတော့ဒီပါးဖောင်းတာကိုပဲအစီအစာဈေးထိုးထားတယ်